ພີ່ນ້ອງ ແກງໄກ່ໃສ່ປີກ້ວຍ. ໂອ້ຍ ພີ່ນ້ອງ ອາຫານແລງຍັງບໍ່ໄດ້ກິນເລີຍນີ້. ແກງສົດໆຮ້ອນໆ ຫາກະແລ້ວ ພີ່ນ້ອງເນາະ. ເບິ່ງເລີຍ ປາດ ເປັນໃດພີ່ນ້ອງ? ດຽວຕັກໃຫ້ເບິ່ງ ເສີບໃຫ້ເບິ່ງເນາະ. ໝໍ້ບັກໃຫຍ່ ບັກໃຫຍ່ນີ້ ນີ້ຄັບພີ່ນ້ອງ. ໂອ້ ນີ້ ໃສ່ປີກ້ວຍ ແລ້ວກໍໃສ່ຜັກບົ່ວເນາະ. ນ່ອງໄກ່ໃຫຍ່ໆເລີຍພີ່ນ້ອງ ຕອນໃຫຍ່ໆ ເບີເລີເບີລາເລີຍ. ກິນຮອດຕອນທ່ຽງພີ່ນ້ອງ. ຕອນທ່ຽງມື້ອື່ນນະ ບໍ່ແມ່ນຕອນທ່ຽງຕອນນີ້ນະ ຕອນທ່ຽງມື້ອື່ນເຊົ້າພຸ້ນແຫຼະ. ກິນຂ້າມແລງຄາບເຊົ້າຮອດທ່ຽງເລີຍ. ນີ້ຄັບ ໂອ້ຍ ຕັກແລ້ວບໍ່? ຕັກໃຫ້ເບິ່ງ ຕັກໃສ່ຖ້ວຍ ຕັກຂຶ້ນມາ ສົດໆຮ້ອນໆ ພີ່ນ້ອງ. ໂອ້ຍ ພໍໄດ້ປີກ້ວຍບ້ານເຖົ້າແກ່ ປີບັກໃຫຍ່ໜຶ່ງ ມັນສຸກພໍດີເນາະ. ຂໍນຳເພິ່ນມາແກງໃສ່ໄກ່ເນາະ. ເມຍແກງນະພີ່ນ້ອງ ສີມືເມຍ ບໍ່ແລງບໍ່ໄດ້ແກງ. ໂອ້ຍ ພີ່ນ້ອງ ອອນຊອນບໍ່ພີ່ນ້ອງ? ມາເດີພີ່ນ້ອງ ກິນເຂົ້ານຳກັນເນາະ. ຕອນນີ້ເຮົາກຳລັງໜຶ້ງເຂົ້າພີ່ນ້ອງ ໜຶ້ງເຂົ້າສຸກແລ້ວກໍກິນເລີຍນີ້. ໂອ້ ຮຽບຮ້ອຍ. ເປັນໃດພີ່ນ້ອງ? ມາ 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 ຕຽມບ່ວງ ຕຽມເຂົ້າ ຕຽມປາກ ຕຽມຊ້ອນມາ. ຜິດພາດປະການໃດ ຂໍໂທດຂໍອະໄພທ່ານຜູ້ທີ່ເຂົ້າມາຮັບຊົມເນາະ. ໝາກແດງເທື່ອກໍເວົ້າເກີນໄປເນາະ ແຕ່ເວົ້າເພື່ອຄວາມບັນເທີງເທົ່ານັ້ນເນາະ. ມັກກໍກົດໄລ ກົດແຊໃຫ້ບ່າວແດງນະຄັບພີ່ນ້ອງ.